བླ་མ་དཀོན་མཆོག་གསུམ་ལ་ནམ་ཡིན་ན་ཡང་དུས་རྟག་ཏུ་དེ་ནི་སྐྱབས་སུ་མཆིའོ་ཞུས་ཏེ་དེ་ནི་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་འགྲེལ་བཤད་ཞུས་པ་ཡིན་ན། དེ་ནི་སྤྱོད་འཇུག་གི་ཕྱག་དཔེ་ཤོ་ལོ་ཀ་23པ་གཟིགས་ས་མཛད་དང་། ཕའམ་ཡང་ན་མ་ཡང་རུང་། སུ་ལ་འདི་འདྲ་ཕན་སེམས་ཡོད། ལྷ་དང་དྲང་སྲོང་རྣམས་ཀྱང་རུང་། ཚངས་པ་ལ་ཡང་འདི་ཡོད་དམ་ཟེར། ཨི་ཟུག་ལྡེ་མིག་མོལ་ལ་མཛད་འདུག་ག་ལ། ཨི་ཟུག་ལྡེ་མིག་གསུང་ང་མཛད་འདུག་ཨི་ཟུག་ལྡེ་མིག་མོལ་ལ་མཛད་འདུག་ག་ལ། ཀ་ཟུག་ནོག་ཞུ་བ་ཉམ་པོ། དེ་ནི་མདང་ནི་ང་དང་བྱང་ཆུབ་སེམས་ཀྱི་ཕན་ཡོན་གྱི་ལེའུ་གསུངས་པ་ཟེར་ནི་བྱང་ཆུབ་སེམས་ཀྱི་ཕན་ཡོན་བསམ་གྱིས་མི་ཁྱབ་པ་ཞིག་ཞུས། བྱང་ཆུབ་སེམས་ཀྱི་ཕན་ཡོན་བསམ་གྱིས་མི་ཁྱབ་པ་ཞིག་ཞུ་བ་དང་མཉམ་དུ་དེ་ནི་སྨོན་པ་བྱང་ཆུབ་ཀྱི་སེམས་དང་འཇུག་པ་བྱང་ཆུབ་ཀྱི་སེམས་ཀྱི་ཕན་ཡོན་པོ་ཞུས། དེ་ནི་སྨོན་པ་བྱང་ཆུབ་ཀྱི་སེམས་དང་འཇུག་པ་བྱང་ཆུབ་ཀྱི་སེམས་ཀྱི་ཕན་ཡོན་པོ་ཞུ་རྒྱ་ལ། དེ་ནི་ང་དང་ཉེ་རང་ཡིད་མ་ཆེས་པ་ཡིན་ན་དེ་ནི་སངས་རྒྱས་ཁོ་རང་ཕྱག་དཔེ་གཟིགས་དང་ཟེར། དེ་ནི་སངས་རྒྱས་བཅོམ་ལྡན་འདས་ལུང་བཀོད་དེ་མཛད། ལུང་ངི་ད་རུང་ཉེ་རང་རྒྱབ་རྟེན་དགོས་པ་ཡིན་ན་རིགས་པ་བཀོལ་ཆ་ཡོད་ཟེར། རིགས་པ་དེ་ནི་ང་དང་བྱང་ཆུབ་སེམས་ཕན་ཡོན་ཅེས་ཟེར་རིགས་པ་བཀོལ་ལ་མཛད། ད་དེ་ཙོགས་སེ་དེ་ནི་རིགས་པ་ག་ལ། དེ་ཙོགས་སེ་རིགས་པ་བོ་ག་དེ་ནི་ང་དང་བསམ་བློ་བཏང་སྟེ་བཏང་པ་ཡིན་ན། ད་དེ་ནི་དེ་ཙོགས་སེ་བྱང་ཆུབ་ཀྱི་སེམས་པོ་ཁྱེར་རེ། གཞན་སུ་གཅིག་ལ་དེ་ནི་མེད་ཀྱག་ཧ་ལ། འཇིག་རྟེན་ན་དེ་ནི་དྲག་པོ་སུ་ཞིག་ཡིན་ཟེར་ན་ཡང་དེ་ཨི་ཙོགས་བྱང་ཆུབ་སེམས་ཟེར་མཁན་པོ་ཡོད་ཅེས་མ་དཀགས་པོ་ཡིན་ནོག་ཟེར་ཏེ་དེ་ནི་དྲི་བ་ཆེན་མོ་སལ་ལ་མཛད་དེ་ནོག་པ། ཀ་ཟུག་གི་དྲི་བ་སལ་པའི་ཆེན་མོ་སལ་ལ་མཛད་དེ་ནོག་ཞུ་བ་ཉམ་པོ། དེ་ནི་ཕྱག་དཔེ་ཁོ་རང་གཟིགས་ས་མཛད་དང་། ཕའམ་ཡང་ན་མ་ཡང་རུང་། སུ་ལ་འདི་འདྲ་ཕན་སེམས་ཡོད་ཟེར་འདུག་ག་ལ། ཕའམ་ཞུ་ཉམ་པོ་ཨ་ཕ་ལེ་ཞུས་ཏེ་ནོག་པ། ཡང་ན་མ་ཞུ་ཉམ་པོ་ཡང་ན་ཨ་མ་ལེ་ཞུས་ཏེ་ནོག་ཡང་ཞུ་ཉམ་པོ་མཛའ་བོ་ངོ་ཤེས་གཉེན་དྲུང་པོ། དེ་ནི་ཀ་ཟུག་ཅིག་དེ་ནི་ང་དང་ཧ་ལེ། མི་ཞིག་ཡོད་པ་ཡིན་ན་ཟེར་ན་སོ་སོ་བ་དེ་ནི་ཀ་ཟུག་ཅིག་རྒྱལ་ལ་ཅོ་མཁན་ཅིག་ཡོད་པ་ཡིན་ན་ཚང་མ་བསྡུས་ཏེ་ནོག་ལེ། ཕའམ་ཡང་ན་མ་ཡང་རུང་། སུ་ལ་དེ་ནི་ཨི་ཙོགས་སེ་དེ་ནི། ད་ང་དང་མདང་ང་དང་ཞུ་མཁན་ནི་སེམས་ཅན་རེ་རེ་ནས་རེ་རེ་སྡུག་བསྔལ་སེལ་ཆ་ཅེས་བསམ་པ་དང་། སེམས་ཅན་རེ་རེ་ནས་རེ་རེ་ནས་སྡུག་བསྔལ་སེལ་ཆ་ཅེས་བསམ་པ་དང་། སེམས་ཅན་རེ་རེ་ནས་རེ་རེ་ནས་སངས་རྒྱས་ཀྱི་ས་ཁྲིད་ཆ་ཅེས་དེ་ནི་བསམ་པ་ཡོད་ཀྱག་ཞུས་ཏེ་ནོག་བསམ་བློ་བཏང་ཆ་ཤོད་དེ་ནོག་པ། ཀ་ཟུག་ནོག་ཟེར་ན་ཕའམ་ཡང་ན་ཟེར་སོ་སོའི་ཨ་ཕ་ལེ་གུན་ནི་སོ་སོའི་ཕྲུ་གུ་གུན་ལ་དེ་ནི་མ་ཕྲུ་གུ་གུན་ལ་མ་དེ་ནི་གཅེས་པ་མཛད་ད་ནོག་ཨ་མ་ལེ་གུན་ནི་མ་གཅེས་པ་མཛད་ད་ནོག་མཛའ་བོ་ངོ་ཤེས་གུན་ནི་མ་གཅེས་པ་མཛད་ད་ནོག་གཉེན་དྲུང་པོ་གུན་ནི་མ་གཅེས་པ་མཛད་ད་ནོག་ཡིན་ན་ཡང་ཞུས་ཏེ་ནོག་དེ་ཙོགས་སེ་ཕ་མ་གུན་ལ་ཡང་ན་གཉེན་དྲུང་པོ་གུན་ལ་མཛའ་བོ་ངོ་ཤེས་གུན་ལ་སེམས་ཅན་རེ་ནས་རེ་རེ་ནས་ཁྲིད་དེ་ཁོང་ངི་སྡུག་བསྔལ་མ་ནི་མྱོང་མི་དགོས་ཤེས་དང་། ཁོང་ངི་དེ་ནི་ང་དང་སངས་རྒྱས་སི་ས་ནི་ཁྲིད་ཆ་ཅེས་བསམ་པ་ཁྱེར་རེ། ཉིད་མ་ཁུག་སེ་ཉི་མ་དང་བོར་གཏོང་བ་ཟེར་ནོག་མཚན་ལ་ཡང་དེ་ཙོགས་སེ་ཉི་ལམ་ན་འཁོར་མྱོང་སེ་མེད་ཀྱག་ཞུས་ཏེ་ནོག་ག་ཟོ། བསམ་མིག་དང་། སོ་སོའི་དཔེར་ན་འཇིག་རྟེན་ནི་ནང་ལོགས་མ་མང་པོ་དེ་ནོག་པ། སོ་སོའི་ཕྲུ་གུའི་དོན་དག་ལ་དེ་ནི་ང་དང་འཇན་ཟེར་ནོག་ཧ་ལ། ད་ང་དང་སྲོག་ཡིན་ཆེ་བཏང་ཐུབ་མཁན་དེ་ཟུག་གི་དེ་ནི་ཕ་མ་གུན་ནི་བཏང་ནོག་གཉེན་དྲུང་པོ་གུན་ནི་སལ་ལ་ནོག་མཛའ་བོ་ངོ་ཤེས་གུན་ནི་སལ་ལ་ནོག་ཧ་ལེ། ཡིན་ན་ཡང་ཞུ་ནོག་པ་བསམ་མིག་བཏང་པ་ཡིན་ན། དེ་གུན་ནི་གནས་སྐབས་པའི་དེ་ནི་ང་དང་སྡུག་བསྔལ་སེལ་ཆ་ད་ལྟོ་ནོག་མ་གཏོགས། དེ་ནི་མཐར་ཐུག་གི་དེ་ནི་སངས་རྒྱས་སི་གོ་འཕང་ང་བཀོད་ཆ། ལྟོ་ཡང་དེ་ནི་སེམས་ཅན་ཐམས་ཅད་ཏག་ཟེར་གྱི་བོར་གཏོང་ཞུས་ཏེ་ནོག་ཧ་ལ། སོ་སོའི་དེ་ནི་ཕྲུ་གུ་ལ་བསམ་པ་བཏང་པ་ན་ཕྲུ་གུ་གཅིག་ཡོད་པ་ན་དེ་དོན་དག་ག་སོ་སོ་ཕ་མ་ཡིན་ན་སྡིག་པ་སྣ་མིན་སྣ་ཚོགས་ཤིག་དེ་ནི་ང་དང་བསགས་སེ་ཡོང་ནོག་ཕྲུ་གུ་དོན་དག་ཕྲུ་གུ་ལབ་ཆ་སོ་ཡང་སྡིག་པའི་ལས་སྣ་མང་པོའི་ལབ་སེ་ཡོང་ནོག་ཧ་ལ། ང་རྒྱལ་ཅོ་དགོས་ཤེས། འབྱོར་པ་ཡིན་ན་ང་རྒྱལ་ཅོ་དགོས་ཤེས། རྒུད་པ་ཡིན་ན་དེ་ནི་ང་དང་ཅི་ནོ་ཡིད་ཞུམ་སེ་དེ་ནི་ང་རྒྱལ་ཅོ་དགོས་ཤེས། འོ་ཡ་དེ་ནི་ཕྲག་དོག་དང་ཞེ་སྡང་ངི་དེ་ནི་སྤེ་ར་མང་པོའི་ལབ་སེ་ཡོང་ནོག་པ་ན་ཅི་ཅོས་ཏེ་ལབ་སེ་ཡོང་ནོག་གཉེན་དྲུང་པོ་གུན་ནི་དེ་ན་ཙོགས་དོན་དག་ལ་དེ་ནི་ད་ང་དང་སྡིག་པ་མང་པོའི་བསགས་བཅུག་སྟེ་ནོག་ཧ་ལ། གཉེན་དྲུང་པོའི་དོན་དག་ལ་སྡིག་པ་མང་པོའི་བསགས་བཅུག་ནོག་མཛའ་བོ་ངོ་ཤེས་དོན་དག་ལ་དེ་ནི་རྫུན་མང་པོའི་བཏང་དགོས་ཐུག་ནོག་ཧ་ལེ། སྤེ་ར་ཟེར་ཤ་ཞིག་མེད་ན་ཡུ་ཟེར་ཧེ་ཟེར། མ་ཟེར་ན་ཟེར་ཧེ་ཟེར། དེ་ཚང་མས་ཟེར་བའི་སྡུག་བསྔལ་གྱི་རྒྱུ་བསགས་སེ་དེ་ནི་སངས་རྒྱས་སི་སྡུག་བསྔལ་སེལ་ཐུབ་ད་ཅི་བསམ་པའི་དང་པོ་རང་ཧ་ལ། ཁོ་སྡུག་བསྔལ་ལས་རྒྱུ་ལབ་སེ་ད་ཁྱེད་རང་སྡུག་བསྔལ་ལས་དེ་ནི་ཐར་ཤ་སེ་བསམ་པ་འཁོར་ཤ་སེ་ཡོད་མེད་དེ་ནོག་པ། གལ་སྲིད་ཁོ་སྡུག་བསྔལ་ལས་ཐར་ཤ་སེ་བསམ་པའི་ཡོད་པ་ཡིན་ན་ཏོ་ལ་དེ་ནི་སྡིག་པ་མི་དགེ་བ་མིན་ལབ་པ་མ་ནོག་སོང་ལེ། ཁོ་དེ་ནི་སངས་རྒྱས་སི་གོ་འཕང་ཐོབ་མཁན་ཐོབ་ཆ་བསམ་པའི་ཡོད་པ་ན་ཁོ་དེ་ནི་ཅི་ཟེར་སྡིག་པ་ལབ་པས། ཁོ་སྡིག་པ་ལབ་པ་ཡིན་ན་ཁོ་དེ་ནི་སྡིག་པ་ཟེར་ཏེ་ཁོ་དམྱལ་བ་ནས་ཆ་ནོག་པ། དེ་ཕི་དེ་ནི་སྡིག་པ་མི་དགེ་བའི་ལབ་པ་མ་ནོག་པ། ང་དང་འཇིག་རྟེན་ན་འདུག་པ་ཟེར་ནི་འཇིག་རྟེན་ཆོས་བརྒྱད་ཅོ་དགོས་ཤེས་སུ་མང་པོའི་ལབ་ཤོག་ནོག་ཕ་མ་གུན་ནི་ལབ་པ་ནོག་གཉེན་དྲུང་པོ་གུན་ནི་ལབ་ནོག་མཛའ་བོ་ངོ་ཤེས་དྲུང་གྲོང་པ་ཁྱིམ་མཚེས་ཟེར་དེ་ནི་ལབ་ཤོག་ནོག་པ། ཏོ་ལབ་པ་ཟེར་ནི་དེ་ནི་ཕའམ་ཡང་ན་མ་ཡང་རུང་རྩ་ཆེ་ཤོས་ཀྱི་ཨ་ཕ་རྩ་ཆེ་ཤོས་ཀྱི་ཨ་མ་རྩ་ཆེ་ཤོས་ཀྱི་དེ་ནི་ང་དང་མཛའ་བོ་ཉེ་ཤོས་ག་ཟུག་ཅིག་ཡོད་པ་ཡིན་ན་སེམས་ཅན་རེ་རེ་ནས་རེ་རེ་ནས་སྡུག་བསྔལ་སེལ་ཆ་སེ་བསམ་པ་དང་ཡོད་ཀྱག་ག་ཟེར་ནོག་ད་ཅི་ཤེས་ཞུས་ཏེ་ནོག་པ། ཧ་ལ། སེམས་ཅན་རེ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 ་ནི་སངས་རྒྱས་སི་གོ་འཕང་ཐོབ་ཅེས་སི་བསམ་པ་ཡོད་ཀྱག་ག་ད་ཅི་ཤེས་ཧ་ལ། ཟེར་ཏོ་ཞུ་བ་ཟེར་ཏེ་ནོག། ཏེ་ན་ཙོགས་ལྷ་དང་ཞུ་ཉམ་པོ་ལྷ་ཟེར་ཉམ་པོ་ང་དང་ཆོས་སྐྱོང་ཟེར་འདུག་ག་ལ། ཆོས་སྐྱོང་ཡིན་ཟེར་གི་འདུག་ག་ལ། ད་འཇིག་རྟེན་པའི་ལྷ་ཆོས་སྐྱོང་ཟེར་གི་འདུག་ག་ལ། ཏེ་ཀུན་ལ་ཡང་ཏེ་ནི་སེམས་ཅན་རེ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 ་ནི་སྡུག་བསྔལ་སེལ་ཅེས་སི་བསམ་པ་ཡོད་ཀྱག་ཟེར་ནོག་ག་ལ། དོ་དང་བོར་དང་ཏེ་ནི་ང་དང་བདེན་ཚིག་མ་ཀ་ནི་དྲང་སྲོང་ཟེར་འདུག་ག་ལ། དྲང་སྲོང་མཐུ་ཡིས་བདེན་ཚིག་འགྲུབ་གྱུར་ཅིག་ཟེར་ནས་ཏེ་ནི་དྲང་སྲོང་ཟེར་སྒོམ་ཆེན་པ་ཀུན་ནི་ཏེ་ནི་སྒོམ་དྲག་པོ་རྒྱབ་གསང་སྔགས་དང་རིག་སྔགས་མང་པོ་སྒྲུབ་པ་ཉམ་པོ་ཁོང་ངི་ཏེ་ནི་བདེན་པའི་ཚིག་ཏེ་ནི་ཞལ་ཏ་ཅིག་མོལ་ལ་ཉམ་པོ་ཏེ་ནི་ཅི་ན་འགྲུབ་ཆ་ནོག་པ། ཏེ་ཀུན་ལ་ཡང་ཏེ་ནི་སེམས་ཅན་རེ་རེ་ནི་རེ་རེ་ནི་ཏེ་ནི་སྡུག་བསྔལ་སེལ་ཅེས་སི་བསམ་པ་ཡོད་ཀྱག་ཟེར་ནོག་ག་ལ། དོ་དང་བོར་དང་ཏེ་ནི་མི་འཇིགས་པའི་བདག་པོ་ཚངས་པ་ཡིན་པ་ཡིན་ན། ཡང་ན་ཏེ་ནི་ཁོང་ཚོགས་མང་པོ་བསགས་སེ་ཚད་མེད་བཞི་བསྒོམས་སེ། ཏེ་ནི་ཁོ་ཚངས་པའི་གནས་སུ་སྐྱེས་ཀྱག་ཏེ་ཧ་ལ། ཚད་མེད་པ་བཞི་སེམས་ཅན་ཚད་མེད་པའི་ཏེ་ནི་ཁོ་སྡུག་བསྔལ་སེལ་ཅེས་སི་བསམ་པ་དང་སེམས་ཅན་ཚད་མེད་པ་ལ་ཁོ་སྙིང་རྗེ་སྐྱེས་ཀྱག། སེམས་ཅན་ཚད་མེད་པ་ལ་བྱམས་པ་སྐྱེས་ཀྱག། ཏོ་སྐྱེས་ཏེ་ཁོ་ཚངས་པ་ཟེར་ཁན་པོ་ཐོབ་ཀྱག། ཚངས་པའི་ཏེ་ནི་ལྷ་ཚངས་པ་ཟེར་ཁན་པོ་གྱུར་ཀྱག། ཏེ་ཙོགས་སེ་ལྷ་ཚངས་པ་ཡིན་ན་ཡང་སེམས་ཅན་ཐམས་ཅད་ཀྱི་སྡུག་བསྔལ་སེལ་ཅེས་དང་སེམས་ཅན་ཐམས་ཅད་ཀྱི་ཏེ་ནི་ང་དང་སངས་རྒྱས་སི་གོ་འཕང་ཐོབ་ཅེས་སི་བསམ་པ་ཡོད་ཀྱག་ག་ཟེར་ནོག་ག་ལ། མེད་ཀྱག་ཞུ་བ་ཟེར་ཏེ་ནོག། ཡོད་ཀྱག། ཚངས་པ་ལ་ཡང་འདི་ཡོད་དམ་ཟེར་ན་ཚངས་པ་ལ་ཡང་འདུག་མེད་ཀྱག་ཞུས་ཏེ་ནོག། ཡོད་ཀྱག་ཟེར་ན་མེད་ཀྱག་ཞུ་བ་ཟེར་ཏེ་ནོག་ལ། ཏོ་སོང་པ་ཟེར་ནས་ཏེ་ནི་ང་དང་བྱང་ཆུབ་ཀྱི་སེམས་ཟེར་ཁན་པོ་འཇིག་རྟེན་ན་ཏེ་ནི་ང་དང་ཁྱད་པར་དུ་འཕགས་པ་ཅིག་ནོག། ལྷ་ཚངས་པ་ཡིན་ཆད་ནི་མེད་ཀྱག། ཏེ་ནི་འཇིག་རྟེན་ན་འཁོར་ཁན་དང་ད་ལྷ་ཚངས་པ་འཁོར་དང་འཁོར་ནོག་པ་ལ། འཇིག་རྟེན་ནི་ཏེ་སྐྱེ་བོ་ཕལ་པ་དང་བོར་དང་ད་ཚངས་པ་འཇིག་རྟེན་ན་སྐྱེ་བོ་ཏྲ་རིག་ནོག། ཏེ་ཀུན་ལ་མེད་ཀྱག་ཞུས་ནོག། ཏོ་སོང་པ་ཟེར་ནས་བྱང་ཆུབ་ཀྱི་སེམས་ཟེར་ཁན་པོ་ཏེ་ནི་གཞན་སུ་ལ་ཡང་མེད་པའི་སྒོ་ནས་ཁྱད་པར་དུ་འཕགས་པ་ནོག། གལ་སྲིད་ཉམས་ལེན་མཛད་པ་ཡིན་ན་བྱང་ཆུབ་ཀྱི་སེམས་པོ་ཉམས་ལེན་མཛད་དང་གསུང་བ་ཟེར་ཏེ་ནོག། ཟུག་དེ་མི་མེད་ན་ལེ།